ရှောင် ပဖျိဖိလ့လယၤ စတီစလီမွဲကဲထၢဝ့ နစ ကိးဒံၣ်ထံသိချၢမုၢ်သ့ၣ်ဧၢ, မုၢ်ကနံၤယၤ ပကစၢ်သ့ၣ်ဆၢလၢအနိၣ်ဖၢ စုမွဲဒိၣ်လီၤဖဲန့ၣ် ဘၣ်နသ့ၣ်စၢအဂၤအံၤနီၣ်မွဲ ပဖျိဆူပသံၣ်အအီၣ်လၢ သဲးထံခၣ်လဖးဒဲး ပဖျိဆူအဂၤအံၤနီၣ်လီၤ. ထဝဲမုၣ်ခွါသ့ၣ်ဧၢ, သဲးထံခၣ် 42 ကကဲခီ မုၢ်နုာ် 42 လၢကျဲလဖးနီၣ် ဖျိဘှါဆူသံၣ်ဒဲး ချင်းမိုင် အလၢခါအံၤ မဲဟီၣ်စီ မုၢ်သိၣ်နခိၣ်စွၣ်သံၣ်နီၣ် ကယါဆူပသံၣ်အီၣ်နီၣ်လီၤ. အဝဲသ့ၣ်အတဝၢလဖးနီၣ်အီၣ်လၢ ခိၣ်လီခိၣ် ခိၣ်လီဒဲခိၣ်ဒဲ ဖဲဒၣ်လၢလဖးသ့ၣ်နီၣ်လီၤ. လၢသဲးခၣ်နီၣ် ပဖျိဆူအီၣ်အါန့ၢ်ဒဲး ကယါဆူပသံၣ်ဒဲးနီၣ်လီၤ. ခီလၢနံၣ်စံယၤဒ်လၢထၢၣ်ဘၣ်ဒဲးဘၣ်အထီၣ် ထီမုၢ်ဆါကနံၤယီၤ ခၣ်သဲးခိၣ်လီခိၣ်လၢကျဲလဖးနီၣ် ဆူဆါသံၣ်လဖးအီၣ်ဝ့ၢ်အါမးနီၣ်လီၤ. မွဲဝ့ၢ် ဖျိရှၢ ဖျိရှိၣ် မိၢ်ခမါ အခါ လါဟူ လံာ်ဆူဒဲး ခမူၣ်ဆူသံၣ်လဖးနီၣ်လီၤ. လၢသဲးခၣ်ဖၢနၢ်နၢ်စ့ ပဖျိဆူပသံၣ်လဖး ခိၣ်လီခိၣ်ဒဲး ဖဲဒၣ်လၢလၢကျဲလဖးနီၣ် အီၣ်ဝ့ၢ်အါအါထၢၣ်လီၤ. အီၣ်လၢသဲးထံခၣ် ပဖျိဆူသံၣ်လဖးနီၣ် အသနိၣ်ဃိဒုးနါန့ၢ် 16 ဂၤနီၣ်လီၤ. အဘၢၣ်အထံး အီၣ်ဃုာ်ဘၣ်အ့ မၤန့ၢ်အမၤအဝါန့ၢ် 1 ဂၤလီၤ. လၢခၣ်အ့ရှါယီၤ ဖျိဆူအီၣ်လၢသဲးခၣ်လဖးနီၣ် ထၢၣ်အီၣ်ဃုာ်အဆွံၣ်ထၢၣ် 11 အကၠီ ခိၣ်လါဘှါ 3 ခိၣ်ဒူၣ် ကၠ့ပယၣ်ဒၣ်စၢၣ် လီၤထးဝဲဒၣ်နီၣ်လီၤ. ပဖျိဆူသံၣ်လဖးနီၣ် မၤအၣ်ဖဲအၣ် ခိၣ်လီအစမါ ကါဒဲး ပဖျိမုၣ်ဒဲး ဖျိခွါအါဒၣ်စ့ၢ်နီၣ် အီသံးလၢ်ဒဲး သံးမိၢ်ခီၣ်သံၣ်နီၣ်လီၤ. အဝဲသ့ၣ်နီၣ် မွဲပၢ်လၢအနၢ်ကလိကလးသံၣ်နီၣ်လီၤ. အ့ၣ်မွဲအီၣ်လၢမုၢ်ဆီလၢချဲဘၣ်ဆၣ်ဘိ ဘိၣ်ထၢၣ်ဘါထၢၣ်ကလိနီၣ်လီၤ. ပဖျိခွါသံၣ်လဖးနီၣ် ကီထၢၣ် သဲးဖျၢၣ်ခါ ပကိးလၢပယီၤဂီၤ ရှမ်းဘောင်းဘီ ပလိာ်အဖုၣ်ဒဲး ပဖျိမုၣ်အမုၢ်နၢလဖးနီၣ် သိဆဲးဖးထီၣ်နီၣ်လီၤ. အမုၢ်ဆါသံၣ်လဖးနီၣ် သိပလိာ်ဖျိအဖုၣ်နီၣ်လီၤ. အ့ၣ်မွဲစထၢၣ်အီၣ်ဃုာ်မုၢ်သံၣ်အီၣ်အခါနီၣ် တလါမုၢ်မုၢ်ဒဲး တလါမုၢ်ခွါသံၣ်နီၣ် သိကီထၢၣ် ပဖျိဆူအစကီစသိးဃ့ၢ်ဃ့ၢ်လါလါနီၣ်လီၤ. ဖျိဆူသံၣ်ဘၣ်အီၣ်လၢသဲးခၣ်လဖးနီၣ် ဘၣ်ကဲသဲးအဃီနီၣ်လီၤ. အစှၤမးနီၣ်လၢပှၤအထီၣ် ဘၣ်အီၣ်လၢသဲးဒဲး ပယီၤထံခၣ် ရှဲယါဝဲဒၣ်ဖျိဆူပသံၣ်လဖး ဘၣ်ကဲပစှၤအဃီကၠီ 2847 နံၣ် ပၢ်လၢဖီၣ်ဆၣ်ဖဲဆၣ် နံၣ်ဆၢစးကီး Francis Mission နဲၣ်ဖျိးထၢၣ်ဝဲဒၣ်လၢ အဝ့ၢ်အစကွဲးန့ၣ်အဖၢနီၣ်လီၤ. ထဝဲထံသိချၢမုၢ်သ့ၣ်ဧၢ, ယဲဒိးအနၢ်လၢဖဲန့ၣ် ဘၣ်နသ့ၣ်ဘၣ်ထွဲလၢ ပဖျိဆူပသံၣ်အအီၣ်လၢသဲးထံခၣ်လဖးအဂၤအံၤနီၣ် ပကပထုးတၢ်အလၢ်ထံအဂၤ စၢဂၤယီၤလၢအီၣ်ထၢၣ်လဖးနီၣ် လၢခဲမုၢ်နွံမး ယကဆၢလီၤဖဲန့ၣ်ထဲဘၣ်နသ့ၣ်န့ၣ်.